ສະບາຍດີພີ່ນ້ອງໝົດສູ່ຄູ່ສູ່ຄົນເດີຈ້າ. ມາພີ່ນ້ອງ ຄລິບນີ້ກໍເວົ້າອີກແລ້ວເດີພີ່ນ້ອງເດີ. ເຮັດຄລິບກິນຫຼາຍກະ FC ກະວ່າອົນກິນຫຼາຍນູ້ນນີ້ນັ້ນນະພີ່ນ້ອງເນາະ. ເຮັດຄລິບເວົ້າແດ່ເດີພີ່ນ້ອງເດີ. ອັນນີ້ກະກາບຂໍໂທດຂໍອະໄພນຳ FC ຜູ້ທີ່ເພິ່ນບໍ່ມັກເດີພີ່ນ້ອງເດີ. ຄືສິ່ງທີ່ອົນອອກມາເວົ້ານີ້ ກໍຄືອົນບໍ່ໄດ້ອອກມາຕອບໂຕ້ FC ເນາະ, ແຄ່ຈະມາອ່ານຄອມເມັນ FC ທີ່ຄອມເມັນມາ ແລ້ວເຮົາກໍຈະອະທິບາຍໃຫ້ FC ຟັງເນາະພີ່ນ້ອງເນາະ. ນ້ອງບອນກໍຢູ່ນີ້ພີ່ນ້ອງ, ອອໂຕ້ຫັ້ນຫຼິ້ນນ້ຳປຽກແລ້ວ ລົງທັງເສື້ອທັງແພມເພີດເລີຍ, ໃຫ້ນ້ອງບອນໄປແກະແພມເພີດອອກ ມັນໜັກພີ່ນ້ອງ. ຖ້າລາວໃສ່ແພມເພີດແລ້ວລາວຫຼິ້ນນ້ຳມັນຊິໜັກ ກໍເລີຍໃຫ້ແກະອອກ ແກະເສື້ອອອກເລີຍ ອ້າຍກໍໄດ້. ແລ້ວກໍຈະມາອ່ານຄອມເມັນ FC ເດີພີ່ນ້ອງເດີ. ແລ້ວກໍຈະມາຂອບພະຄຸນຜູ້ໃຫຍ່ໃຈດີທີ່ໂອນຕັງມາໃຫ້ນ້ອງບອນເນາະພີ່ນ້ອງເນາະ. ນ້ອງບອນກໍຢູ່ນີ້ແຫຼະພີ່ນ້ອງ. ເອົາ ສະບາຍດີປ້າລຸງແດ່ລູກ. ສະບາຍດີປ້າລຸງ. ນ້ອງອອໂຕ້ກັບພີ່ນ້ອງ ເຫັນບໍ່ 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 ເຫັນແຕ່ມືພີ່ນ້ອງ ເຫັນບໍ່ ເຫັນບໍ່ ເຫັນບໍ່. ພໍແລ້ວພີ່ນ້ອງ ສ່ຳນັ້ນເນາະ. ດຽວອັນ ອີຫຍັງກໍ ຢູທູບ ຊິເປັນຄືມື້ກ່ອນເນາະພີ່ນ້ອງເນາະ. ດຽວອົນຊິມາອ່ານຄອມເມັນກ່ອນເດີພີ່ນ້ອງເດີ. ດຽວອົນອ່ານຄອມເມັນກ່ອນເນາະພີ່ນ້ອງເນາະ. ມີ FC ເພິ່ນຄອມເມັນມາ ກະຊິອ່ານຄອມເມັນເດີພີ່ນ້ອງເດີ. ຂໍໂທດນະ ທີ່ຮູ້ວ່າຈະເລີກໂຮງຮຽນກັບມາ ແລະ ຫິວຂ້າວ. ເຮົາເປັນແມ່ ເຮົາຕ້ອງໜຶ້ງຂ້າວ ຫຼືວ່າອຸ່ນຂ້າວໄວ້ລໍລູກກ່ອນຈະໄປຮັບລູກ. ຂ້າວຕຽມໄວ້ກໍ ຕຽມໄວ້ກໍ ອີຫຍັງນີ້ ຕຽມໄວ້ກໍໄດ້. ຕົ້ນຄິດແຕ່ວ່າ ອົ້ນຄິດແຕ່ວ່າໄປຮັບລູກມາແລ້ວຄ່ອຍມາທຳ. ເມື່ອກ່ອນເຕ້ເຂົາຢູ່ດ້ວຍ ເຂົາກໍຊ່ວຍທຸກຢ່າງ. ແຕ່ຕອນນີ້ເຕ້ໄມ່ໄດ້ຢູ່ດ້ວຍ ໃຊ່ ເຮົາຢູ່ກັບລູກສາມຄົນ ເຮົາຕ້ອງດູແລ ເຮົາຕ້ອງດູເວລາ ແລະ ແບ່ງເວລາ. ອັນນີ້ອົ້ນກໍຊິມາຂໍຕອບເພິ່ນເດີພີ່ນ້ອງເດີ. ໃນໄລຍະເວລາມື້ນັ້ນ ແລະ ອົ້ນກໍຢາກໃຫ້ FC ນະຄິດເບິ່ງເນາະພີ່ນ້ອງເນາະ ທີ່ແຕ່ລະມື້ ແຕ່ລະມື້ທີ່ FC ເຫັນອົ້ນກິນເຂົ້ານະ ອົ້ນພາລູກກິນເຂົ້າທີ່ບໍ່ໄດ້ອຸ່ນບໍ່ໄດ້ໜຶ້ງບໍ່? ອົ້ນຢາກຖາມເນາະ ໜຶ່ງເນາະພີ່ນ້ອງເນາະ ຄືຂໍ້ທີໜຶ່ງ. ແລະ ທີ່ FC ເຫັນອົ້ນກັບລູກກິນເຂົ້າມື້ນັ້ນນະ ແລະ ເຂົ້າມັນເປັນແບບນັ້ນນະ ແລະ FC ເຫັນທຸກມື້ທຸກວັນບໍ່? ບັດນີ້ນະພີ່ນ້ອງ ທີ່ອົ້ນພາລູກກິນເຂົ້າແບບນັ້ນນະ ທຸກມື້ບໍ່ເນາະພີ່ນ້ອງເນາະ? ອົ້ນຢາກຖາມ FC ແນວນີ້. ໂຮງຮຽນນ້ອງບອນນະເລີກບ່າຍ 3 ພີ່ນ້ອງ ຄື 3 ໂມງ 3 ໂມງແລງນະພີ່ນ້ອງ. ບໍ່ຮູ້ວ່າທາງໄທເພິ່ນເອີ້ນແນວໃດເນາະພີ່ນ້ອງເນາະ ເພິ່ນຮ້ອງບ່າຍ 3 ບໍ່ພີ່ນ້ອງ? ເວລາເຮົາກິນເຂົ້າທ່ຽງເຂົ້າຫຍັງແລ້ວຮຽບຮ້ອຍເນາະ ອົ້ນກະເຂົ້າເພນເຂົ້າຫຍັງແລ້ວນີ້ນະ ເຮົາກໍຈະບໍ່ທັນໄດ້ໝ້າດອກພີ່ນ້ອງເນາະ ເຂົ້າ. ອົ້ນຈະມາມັກໝ້າເຂົ້ານີ້ ໝ້າ 1 ໂມງ 2 ໂມງປະມານນີ້ ບາງທີກໍລືມພີ່ນ້ອງ. ມັນບາງວັນບາງເວລາບາງມື້ ບັດນີ້ເຮົາກໍລືມເດີພີ່ນ້ອງເດີ ອົ້ນກໍລືມເນາະພີ່ນ້ອງເນາະ. ລືມວ່າ ເອົ້າ ລືມໝ້າເຂົ້າ ຊິຮອດໂມງໄປຮັບລູກປະມານນີ້ ລືມໝ້າເຂົ້າ ເຮົາໝ້າເຂົ້າ. ບັດນີ້ເຮົາຮູ້ແລ້ວວ່າບ່າຍ 3 ນະ ມັນກໍຍັງເວັນຢູ່ ມັນຍັງບໍ່ໄດ້ເຖິງຕອນແລງຕອນຫຍັງເນາະພີ່ນ້ອງເນາະ. ເພາະວ່ານ້ອງບອນນະ ລາວຊິວ່າຈັ່ງໃດເນາະພີ່ນ້ອງ ອົ້ນກໍບໍ່ຈັກແນວຊິວ່າ. ຕອນເພນລາວກໍເລີກໂຮງຮຽນນະ ລາວເລີກໂຮງຮຽນນະ ເລີກອັນ 11 ໂມງຫັ້ນນະພີ່ນ້ອງ 11 ໂມງ ຕອນໃກ້ຊິຮອດທ່ຽງຫັ້ນນະ 11 ໂມງເຄິ່ງເນາະ ເລີກໂຮງຮຽນ ເລີກເພື່ອມ້ຽນນັ້ນມ້ຽນນີ້ກໍຈະທ່ຽງແລ້ວ ທ່ຽງ 12 ໂມງ ຕອນທ່ຽງ ລາວກໍອາດຈະໄດ້ກິນເຂົ້າກິນຫຍັງເນາະພີ່ນ້ອງເນາະ ກິນເຂົ້າກິນນ້ຳແລ້ວ ລາວກໍຊິໄດ້ຫຼິ້ນກັບໝູ່ກັບຄູ່ ແລ້ວກໍປະມານບ່າຍໂມງ 40 ກໍຄືເຂົ້າໂຮງຮຽນອີກເນາະ ນ້ອງເພິ່ນກໍຈະໄດ້ກິນເຂົ້າໃນຊ່ວງເວລາ 12 ໂມງ. ອົ້ນຄິດວ່າໃນຊ່ວງເວລາທີ່ບ່າຍ 3 ທີ່ອົ້ນໄປຮັບ ນ້ອງກໍຈະເລີ່ມຫິວ ເລີ່ມຫິວເຂົ້າຫິວນ້ຳແລ້ວ ແລະ ບັດນີ້ມື້ນັ້ນນະ ມັນເປັນມື້ທີ່ແບບວ່າລືມໝ້າເຂົ້າພີ່ນ້ອງເອີຍ ແລ້ວກໍມາເບິ່ງເຂົ້າ ເຂົ້າເຢັນກໍຍັງຫຼາຍ ເຮົາກໍອຸ່ນເອົາເນາະ. ບັດນີ້ເຮົາໄປຮັບເອົາລູກເຮົາມາ ມາລະ ອົ້ນກໍເລີຍ ເຂົ້າມັນກໍຍັງບໍ່ທັນໄດ້ໄໜ້ ບໍ່ໄດ້ຫຍັງເນາະ ໃນມື້ນັ້ນພີ່ນ້ອງ ກໍເລີຍເຂົ້າເຢັນ ເຂົ້າເຢັນມັນຍັງຫຼາຍ ຫຼືວ່າເຮົາບໍ່ພ້າວໜຶ້ງເຂົ້ານະ ເຮົາອຸ່ນເຂົ້າເຢັນເອົາບໍ່ລູກ ເຮົາກໍຖາມລູກນະ ແຕ່ອົ້ນນະເຮັດກິນກ່ອນໃນມື້ນັ້ນນະພີ່ນ້ອງ ອົ້ນເຮັດຕົ້ມປາຄື FC ເຫັນໃນຄລິບເນາະພີ່ນ້ອງເນາະ ກະໃຫ້ຍ້ອນເບິ່ງຄລິບ ເພາະວ່າຄລິບນັ້ນນະ ຄລິບເຮັດກັບຄລິບກິນນະ ມັນເປັນມື້ດຽວກັນ ແຕ່ອົ້ນເອົາມາລົງເປັນມື້ອື່ນຕອນເຊົ້າເນາະພີ່ນ້ອງເນາະ ອົ້ນເອົາມາລົງເປັນມື້ອື່ນຕອນເຊົ້າ ແລ້ວອົ້ນເຮັດຄລິບກິນຄລິບຫຍັງເນາະ ກະວົນນຳອໍໂຕ້ແດ່ ເຮົາກະເບິ່ງລູກໄປນຳແດ່ ບາງທີນ້ອງບອນລາວກະໃຫ້ເບິ່ງນ້ອງ ບາງທີລາວກະບໍ່ແມ່ນລາວຊິເບິ່ງໄດ້ເຕັມທີ່ ລາວກະຢາກຫຼິ້ນຂອງລາວຊີ້ນະ ເອົານ້ອງເດ້ບອນ ເລີໆເລໆລະ ແລ່ນຫານ້ອງ ບາດທີອ້າຍກະເພີນ ບາງທີອ້າຍລາວກະຫຼິ້ນເພີນພີ່ນ້ອງ ບາງທີອະເນາະ ແນວນັ້ນເດີພີ່ນ້ອງເດີ ກະເລີຍເຮັດກິນ ມື້ນັ້ນອົ້ນເຮັດນະ ມີຕົ້ມປາ ມີປີ້ງປາ ເຮັດພີ່ນ້ອງ ຫຼັງຈາກເຮັດກິນແລ້ວ ແລ້ວກະແບບລູກກະວ່າ ເຂົ້າອະມັນກິນໄດ້ຢູ່ ມັນໂອເຄ ແລ້ວເຮົາກະພາກັນກິນເນາະພີ່ນ້ອງເນາະ ກະເລີຍບໍ່ໄດ້ອຸ່ນ ນັ້ນແຫຼະພີ່ນ້ອງເອີຍ ເຮົາກະບໍ່ໄດ້ພາລູກກິນເຂົ້າແບບນັ້ນຄູ່ມື້ຄູ່ມື້ພີ່ນ້ອງເອີຍ ຄືແນວນີ້ແຫຼະ ອົ້ນນະຊິເຮັດກິນກ່ອນ ເພາະວ່າມັນກະບໍ່ທັນໄດ້ຕອນແລງ ເພື່ອເຮົາເຮັດເນາະ ມັນກະຕອນແລງຕອນຫຍັງພີ່ນ້ອງ. ນ້ອງບອນລາວຈະເປັນຄົນທີ່ແບບວ່າ ກິນເຂົ້າໄວ ຫິວໄວພີ່ນ້ອງ ກິນໄດ້ຕະຫຼອດໄປ ຄັນຊິເວົ້າແບບນີ້ກະວ່າໄດ້ພີ່ນ້ອງ ລູກອົ້ນນະ ລາວຈະກິນໄດ້ຕະຫຼອດ ຄືສົມມຸດວ່າອົ້ນເຮັດກິນແມ່ນີ້ ອົ້ນກິນແລ້ວລຽບຮ້ອຍນີ້ກັບລາວນີ້ ຖ້າພໍ່ລາວມາ ຖ້າພໍ່ລາວຖືຂອງກອງຂອງກິນມາ ລາວກະກິນນຳໄດ້ອີກເນາະພີ່ນ້ອງເນາະ ໃຫ້ເຂົ້າໃຈອັນອົ້ນ ແລ້ວກະໃຫ້ເຂົ້າໃຈໃນໂຕຂອງນ້ອງບອນນຳພີ່ນ້ອງ ເພາະວ່ານ້ອງບອນລາວເປັນຄົນທີ່ກິນໄດ້ຕະຫຼອດເວລາ ເຖິງລາວຈະກິນອີ່ມ ລາວກະກິນລົງໄດ້ເນາະພີ່ນ້ອງເນາະ ນັ້ນແຫຼະພີ່ນ້ອງ ໃຫ້ເຂົ້າໃຈອົ້ນແດ່ເດີພີ່ນ້ອງເດີ ມີຫຍັງເຮົາກະຢາກພຽບພ້ອມໝົດຫັ້ນແຫຼະ ບາງມື້ມັນກະຜິດພາດພີ່ນ້ອງເອີຍ. ມັນຕົ້ມໃຫ້ໂອໂຕ້ກິນກ່ອນ ມັນນັ້ນນະ ມັນຢາກກິນນ້ຳມັນນະ. ບໍ່ໃຫ້ນ້ອງກິນ ບໍ່ໃຫ້ກິນ ໃຫ້ອາບນ້ຳແລ້ວສາກ່ອນ ບໍ່ ບໍ່. ເມື່ອກີ້ເຮົາເຫັນມັນຍົກກະຈົກ. ແມ່ນອີກລູກ. ບາງມື້ບາງຫຍັງມັນກະບໍ່ທັນ ບໍ່ທົບບໍ່ທັນພີ່ນ້ອງເອີຍ ລູກກະບາງມື້ກະດື້ ບາງມື້ກະບໍ່ດື້ປານໃດພີ່ນ້ອງເອີຍ ແນວນັ້ນແຫຼະ ຄືຊິ ບາງມື້ກະ ມັນກະຜິດພາດພີ່ນ້ອງເອີຍ ຄັນຊິວ່າກະຜິດພາດ ແມ່ກະຫຼົງໆລືມໆນີ້ແຫຼະເນາະພີ່ນ້ອງເນາະ ກັບໜຶ່ງມາ ເຮົາພັດຊິໜຶ້ງເຂົ້າແຕ່ເວັນ ພັດຈັກຊິວ່າແນວໃດ ຄືວ່າເວັນໂພດ ເຂົ້າກະຄືວ່າຫາກະມາແບບນີ້ ໄປຮັບເອົາລູກມາເຮັດກິນກະພໍດີເຂົ້າໃນກະໜຶ້ງນະ ເຮົາຄິດວ່າອຸ່ນເຂົ້າເຢັນມັນກະໄວຢູ່ ສຳລັບມື້ນັ້ນນະ ລູກກະຫິວແຮງ ກະໂຕອົ້ນເອງນີ້ກະຫິວແດ່ພີ່ນ້ອງ ກະພາກັນກິນເຂົ້າມື້ນັ້ນເນາະພີ່ນ້ອງເນາະ. ໂອເຄ ເຂົ້າໃຈອົ້ນເດີພີ່ນ້ອງເດີ ສິ່ງທີ່ອົ້ນເວົ້າໄປນີ້ພີ່ນ້ອງເອີຍ ເຮົາກະບໍ່ໄດ້ພາລູກເຮົາກິນເຂົ້າແບບນັ້ນຄູ່ມື້ພີ່ນ້ອງເອີຍ ທີ່ FC ເພິ່ນເວົ້າມາກະແມ່ນຄວາມເພິ່ນ ແຕ່ບາງເທື່ອນະ ບາງທີນະ ເຮົາອາດຈະເຮັດຕາມ FC ບາງທີມັນກະບໍ່ທັນພີ່ນ້ອງ ມັນບໍ່ທັນ ບາງທີ FC ກະຫຼາຍຄົນກະຫຼາຍເວົ້າເນາະພີ່ນ້ອງເນາະ ຫຼາຍຄົນກະແນະນຳເຮົາຢ່າງນູ້ນຢ່າງນີ້ ບາງທີນະ ເຮົາເຮັດຕາມໃຈ ລະຫວ່າງ 10 ຄົນເຮັດປັບໆໆໆ ໄດ້ໝົດ ມັນກະບໍ່ໄດ້ພີ່ນ້ອງເອີຍ. ເອົາ ອົ້ນຊິອ່ານຂໍ້ຄວາມໂຕຕໍ່ໄປພີ່ນ້ອງ ເອົາ ກົດໃຈໃຫ້ເພິ່ນພີ່ນ້ອງ ອັນນີ້ອົ້ນບໍ່ໄດ້ວ່າຫຍັງເພິ່ນເດີພີ່ນ້ອງເດີ ເພິ່ນກະບໍ່ໄດ້ວ່າຫຍັງອົ້ນເນາະພີ່ນ້ອງເນາະ ແຄ່ແນະນຳເນາະພີ່ນ້ອງເນາະ ຄືບໍ່ໜຶ້ງເຂົ້າໄວ້ແຕ່ແວ່ງແຕ່ເວັນແບບຊີ້ ໜຶ້ງໄວ້ແຕ່ເວັນ ເພື່ອຮອດຕອນແລງມາ ພັດເຂົ້າມັນພັດເຢັນ ບໍ່ຮ້ອນອີກພີ່ນ້ອງເອີຍ ເພາະວ່າປົກກະຕິເຮົາກະໜຶ້ງເຂົ້າມື້ລະສອງເທື່ອ ໜຶ້ງຕອນເຊົ້າ ແລ້ວກະຕອນແລງເນາະພີ່ນ້ອງເນາະ. ເຂົາໄມ່ໄດ້ຈະເປັນກະເທີຍນະອົ້ນ ຕາມທີ່ດູອໍໂຕ້ເອົາແຕ່ໃຈ ອົ້ນຕ້ອງແຍກແຍະລະຫວ່າງເອົາແຕ່ໃຈກັບກະເທີຍ ຄວາມຄິດເອົາ ຄືອໍໂຕ້ເອົາແຕ່ໃຈ ໄມ່ໄດ້ດັ່ງໃຈ ອໍໂຕ້ກໍຮ້ອງ. ປະມານນັ້ນເນາະພີ່ນ້ອງເນາະ ແມ່ນ ຄັນຊິເວົ້າກະແມ່ນ ທ້າວນີ້ດື້ຂະໜາດເລີຍພີ່ນ້ອງເອີຍ ດື້ໄປເອົາແຕ່ໃຈໂຕເອງ ຄັນເວລາຂັດໃຈແລ້ວກະນອນດີ້ນໆ ຊັກໆໆ ແງກໆໆໆ ພີ່ນ້ອງ ເລີ່ມໃຫຍ່ ເລີ່ມປ່ຽນ ພັດທະນາການເລີ່ມປ່ຽນພີ່ນ້ອງເອີຍ ບອກຄວາມໝາຍຂອງອົ້ນນະ ເວລາບໍ່ໄດ້ໃຈແລ້ວຮ້ອງກີກໆ ສຽງລາວກິກໆຫັ້ນນະ ແລ້ວກະມັກເອົາແພມາໃສ່ຫົວ ແລ້ວກະ ເນາະບອນ ຖາມນ້ອງບອນເດີພີ່ນ້ອງເດີ ຂ້າອ້ນເວົ້າເອົານີ້ ເນາະບອນເນາະ. ໂດຍ. ມັກເອົາແພໃສ່ຫົວ ແລ້ວກະຍ່າງ ເອົາແພໃສ່ຫົວຈະຍ່າງເລາະ ຍ່າງ ຍ່າງເລາະແຊວ ຍ່າງເລາະ ຍ່າງເລາະໄປເລາະມາ ຍ່າງໃນຫ້ອງນະ. ໂອ້ຍ ງາມເດ້ ພ້າຍແມ່ກະງາມເດ້ ເພິ່ນກະຍ່ຽງຊ້າຍຍ່ຽງຂວາ. ພີ່ນ້ອງ ມັນຈະເປັນແບບນັ້ນນະ ຄວາມໝາຍຂອງອ້ນນະ. ອັນນີ້ກະເປັນເດັກເອົາແຕ່ໃຈ ອັນນີ້ ສຽງຮ້ອງ ຮ້ອງເລີຍ ຮ້ອງເລີຍ. ມັນຮ້ອງຄືຜູ້ຍິງ ພໍ່ຕູ້. ມື້ນີ້ກະຊິເຮັດກິນ ເຮັດຫຍັງກິນເດ້ມື້ນີ້? ແກງປານິນໃສ່ໜໍ່ໄມ້ສົ້ມບໍ່ເນາະ? ແກງປານິນໃສ່ໜໍ່ໄມ້ສົ້ມ ວ່າລູກກະໄດ້ພີ່ນ້ອງເອີຍ. ອ່ານຕໍ່ພີ່ນ້ອງ ເພາະວ່າອ້ນນະບໍ່ໄດ້ຕອບຢູ່ນີ້ພີ່ນ້ອງ ອ້ນຕອບຢູ່ຄລິບແລ້ວເດີພີ່ນ້ອງເດີ ອ້ນຕອບຢູ່ຄລິບເນາະພີ່ນ້ອງ. ແລ້ວກະກົດໃຈໃຫ້ FC ໝົດທຸກຄົນນັ້ນລະ. ນ້ຳເຂົ້າຈະມູກກໍເປັນຫວັດໄດ້ນະອ້ນ ເພິ່ນວ່າ. ຊິແມ່ນຄວາມ FC ຕັດຊົງນີ້ເທ່ດີ ເພິ່ນວ່າ. ຊົງນັກເລງ ຊົງຂີ້ດື້ພີ່ນ້ອງ ຊົງມຶນຫັ້ນນະ. ອໍໂຕ້ຄົນເກັ່ງ ອັນນີ້ສາວວຶ່ງພີ່ນ້ອງ. ຂອບໃຈຫຼາຍໆເດີສາວວຶ່ງເດີ ເຂົ້າມາເບິ່ງລູກເບິ່ງຫຼານນີ້ໄດ້ ເພິ່ນກະໄດ້ພີ່ນ້ອງ. ກໍດີແລ້ວ ຖ້າດຶກໆກິນຂ້າວຮຽບຮ້ອຍ ກໍປ່ອຍໃຫ້ນ້ອງຢູ່ກັບພີ່ ໃຫ້ພີ່ເອົາພໍ່ກັບແມ່ມານັ່ງກິນຂ້າວ ທຳແບບນັ້ນແຫຼະຖືກແລ້ວ. ບາງທີນະພີ່ນ້ອງເອີຍ ເຮົາກໍຢາກກິນແບບມີຄວາມສຸກພີ່ນ້ອງ. ເອົ້າ ເຈົ້າກິນເຂົ້າກໍມີຄວາມ ເອົ້າ ລູກມັນສໍ້ມັນແອບ ບາງທີເຮົາກໍລຸກໄປຫັ້ນລຸກໄປນີ້ ລຸກເຮັດນັ້ນລຸກເຮັດນີ້ ລຸກນຳລູກຫັ້ນແຫຼະພີ່ນ້ອງ. ເຮົາກິນເຂົ້າບາງທີກໍແລ່ນໄປນຳ ມັນໂລດ ເຮົາກໍເລີຍແຍກໃຫ້ລູກກິນກ່ອນ. ແຕ່ວ່າມັນກໍຈະມີບາງຊ່ວງບາງເວລາແຫຼະ ບາງທີກໍເຮົາກໍອາດຈະກິນຮ່ວມກັນພີ່ນ້ອງ ຄອບຄົວນະເນາະ ສີ່ພໍ່ແມ່ລູກເຮົາ ບາງທີກໍອາດຈະບໍ່ໄດ້ກິນພ້ອມກັນພີ່ນ້ອງເອີຍ. ບາງທີກະແນມເບິ່ງລູກກະບໍ່ ຫັ້ນເດ້ ທັບຕີນຕົວເອງຫັ້ນເດ້. ລາກມາທັບຕີນຕົວເອງແລ້ວກະຮ້ອງບາດນີ້ ຮ້ອງຄືສຽງຜູ້ຍິງເດີ. ແຊບບໍ່ອໍໂຕ້? ໂອ້ຍ ບໍ່ໃຫ້ເວົ້າ ແຊບພີ່ນ້ອງ ອໍໂຕ້ນະ ແຊບແຮງ. ຕັດຜົມຊົງຫຼໍ່ເລີຍ ຄົນເກັ່ງວ່າ. ຕັດຊົງນີ້ແຫຼະພີ່ນ້ອງເອີຍ ຕັດຜົມພັດບໍ່ມີຫັ້ນນະ ຈັກແນວໃດ ຄືຊິເດີ. ດຽວນີ້ກຳລັງເວົ້າຜີບ້າ ຜີບ້າດຽວນີ້. ຝາກອໍໂຕ້ ຕັດຜົມໜ້າຮັກເອັນດູ ໄມ່ໄດ້ດູອັນໄຫນ ຄິດເຖິງ ວ່າຊັ້ນ ເພິ່ນວ່າ. ໂອ້ຍ ຂອບພະຄຸນຫຼາຍໆເດີຈ້າ. ເດັກເຂົາກໍທຳໄປທົ່ວ ຢ່າເພິ່ງໄປຄິດວ່າລູກຈະເປັນກະເທີຍ ຄ່ອຍໆດູເຂົາໄປ. ຂະໜາດລູກລາວຕອນເທົ່າອໍໂຕ້ ແຕ່ງຍິງຖ່າຍຮູບໃຫ້ໂຕມາ ຫຍັງ ແນມສາວຕິດ ຕິດວິກບໍ ເພິ່ນເວົ້າປະມານນີ້ເນາະ ພີ່ນ້ອງເນາະ. FC ເພິ່ນຄອມເມັນມາ ບໍ່ ເຮົາກໍຄິດຫຼາຍໆ ພີ່ນ້ອງ ອ້ນກໍຄິດຫຼາຍໆ ຕ່າງໆນານາເນາະ ພີ່ນ້ອງເນາະ. ຄິດຊະວ່າຊ່ວງໄລຍະອ້ນຖືພາອ່ອນໆນະ ອ້ນຈະມັກໄປກັບສາວລີເນາະ ພີ່ນ້ອງເນາະ ໄປຫຼິ້ນໄປກິນນູ້ນນີ້ນັ້ນ ຄືເຫັນອ້ນຕ້ອງເຫັນສາວລີວ່າຊັ້ນຊະ ເຫັນສາວລີຕ້ອງເຫັນອ້ນໃນຊ່ວງໄລຍະເວລາ. ແຕ່ຕອນນັ້ນກະເລີ່ມມາພີ້ ທ້ອງອ້ນໃຫຍ່ປະມານ 5-6 ເດືອນເນາະ ພີ່ນ້ອງເນາະ ເລີ່ມ 6-7 ເດືອນມາ ຊ່ວງໄລຍະ 4-5 ເດືອນກະຍັງຫຼິ້ນນຳກັນຢູ່ ແລ້ວກະບໍ່ໄດ້ຄ່ອຍໄປໃສເນາະ ພີ່ນ້ອງ ອ້ນບໍ່ຄ່ອຍໄປໃສ ຊ່ວງໄລຍະພາວະແທ້ງ ຕອນນັ້ນອໍໂຕ້ທີ່ວ່າມີພາວະແທ້ງເນາະ ພີ່ນ້ອງເນາະ. ເຂົາໄມ່ໄດ້ເປັນກະເທີຍນະອ້ນ ນ້ອງເປັນເດັກ ແຕ່ສຽງນ້ອງເປັນແບບນັ້ນ ເພິ່ນວ່າ. ຈ້າ ຄົນຕ້ອງລ້າງໝໍ້ໜຶ້ງບ້າງ ຂ້າວກໍຈະໄມ່ເປັນແບບນັ້ນ ໝໍ້ໜຶ້ງມັນເປັນໄຂ້ ພາສາບ້ານພີ່ຮຽກແບບນີ້ ເວລາໜຶ້ງຂ້າວແລ້ວ ເຖິງຕອນເຢັນຂ້າວມັນເຫຍື່ອຍ ສະແດງວ່າເປັນທີ່ໝໍ້ໜຶ້ງ ເຮົາເອົາໝໍ້ໜຶ້ງມາລ້າງບ້າງ ພໍລ້າງເສັດ ຂ້າວທີ່ໜຶ້ງເຖິງເຢັນກໍໄມ່ເປັນແບບນີ້. ເອົ້າ ບາດນີ້ເນາະ ໝໍ້ໜຶ້ງເຂົ້ານະ ເຮົາລ້າງຢູ່ແລ້ວ ຄືອ້ນນະລ້າງຕະຫຼອດພີ່ນ້ອງເນາະ ເພາະວ່າບາງທີເຮົາກໍໃສ່ຟືນ ບາງທີກໍໃສ່ຟືນ ບາງທີກໍໃສ່ຖ່ານເນາະ ມັນກໍຈະດຳທາງນອກ ແຕ່ທາງໃນມັນກໍຈະບໍ່ໄດ້ດຳເນາະພີ່ນ້ອງເນາະ. ບາງທີນະ ເຮົາໃຫ້ລູກໜຶ້ງພີ່ນ້ອງ ເອົາ ອ້ນໃຫ້ສອນນ້ອງບອນໜຶ້ງເຂົ້າ ເຮົາສອນແລ້ວເນາະພີ່ນ້ອງເນາະ ແຕ່ເວລານ້ອງເຮັດນະ ນ້ອງໃສ່ນ້ຳຈົນເຄິ່ງໝໍ້ ເຂົ້າເໝືອນເຂົ້າຕົ້ມເລີຍພີ່ນ້ອງ. ອ້ນໄປເບິ່ງ ແມ່ສອນເຈົ້າແນວໃດລູກ ແມ່ສອນແນວໃດລູກ. ເຮົາກໍຄ່ອຍສອນໄປແຫຼະລູກເຕົ້າເຮົາພີ່ນ້ອງ ໄມ່ເປັນໄລຫຼອກ ສະໄໝຕອນລູກຊາຍພີ່ເລັກກໍແບບນີ້ ແມ່ຈ໋າ ແມ່ຈ໋າ ທຳຕົວເປັນເດັກຜູ້ຍິງຄ່ະ ຢູ່ໃກ້ແມ່ເຂົາຕິດໜ້ອຍວ່າຊັ້ນ ເພິ່ນວ່າ. ຈ້າ ອ້ນວ່າບໍ່ນັ້ນດອກພີ່ນ້ອງເອີຍ ກໍຈະບໍ່ເປັນດອກ ແຕ່ວ່າບາງທີໂມດຊົງລາວເຮັດຄືພີ່ນ້ອງ ເປັນຕົວຂອງຕົວເອງດີທີ່ສຸດ 100 ຄົນກໍ 100 ເລື່ອງ ຄຽດເສຍເປົ່າ ສູ້ໆ ເປັນຄົນທຳຢູທູບກໍເໝືອນດາບສອງຄົມ ມີດີໄມ່ມີດີ ອາດຈະໄມ່ຖືກໃຈຄົນທຸກໆຄົນນະ ເພິ່ນວ່າ. ຈ້າ ຂອບຄຸນມາກໆຄ່ະ ນ້ອງອ້ນ ອອໂຕ້ ກິນຂ້າວ ແຂນຜ້າກັນເປື້ອນດ້ວຍຄ່ະ ຈະໄມ່ເລາະເທາະຄ່ະ ເພິ່ນວ່າ. ຈ້າ ຊິເປັນຄືປ້າລີ້ບໍ ອອໂຕ້ ແມ່ອ້ນກະດາຍ ຫາວ່າໃຫ້ລູກເນາະ. ດຽວອ້ນຊິລັກຖ່າຍພີ່ນ້ອງເອີຍ ອ້ນຊິລັກຖ່າຍ ອ້ນຊິລອງເອົາລົງເດີພີ່ນ້ອງເດີ. ໜ້າຈະມີຄລິບມື້ຄືນນີ້ ດຽວ ໜ້າຈະມີຄລິບມື້ຄືນນີ້ ແຕ່ມັນຈະເປັນຄລິບສັ້ນໆ ດຽວອ້ນຈະເອົາລົງ ເຂົາເອີ້ນຫຍັງ ສະຕໍຣີຢູທູບບໍພີ່ນ້ອງ. ຊິເປັນຄືປ້າລີ້ ເພິ່ນວ່າ ຮ່າໆ ຄືຊິເປັນຕານ້ອຍແທ້ກະເທີຍ ແມ່ນຢູ່ຕິອ້ນ ຊ່າງວ່າ ເພິ່ນວ່າ. ຖ້າເບິ່ງໄປນຳກັນນີ້ແຫຼະພີ່ນ້ອງເອີຍ. ລໍດູເດັກຄົນນີ້ພີ່ນ້ອງ ລໍດູ. ນ້ອງບອນກະອີກບໍ່ກີ່ປີກໍຈະເປັນບ່າວແລ້ວ ນີ້ກະຮອດເດືອນ 9 ກະ 9 ປີແລ້ວພີ່ນ້ອງເອີຍ. ອີກ 2-3 ປີນີ້ກະເປັນບ່າວແລ້ວ ອີກ 2-3 ປີໜ້ານີ້ພີ່ນ້ອງເອີຍ. ຖ້າເບິ່ງໄປນຳກັນນີ້ແຫຼະ ຜູ້ໃດເປັນແນວໃດເນາະພີ່ນ້ອງເນາະ. ແລ້ວກໍກ່ອນອື່ນອ້ນກໍຢາກຈະຂອບພະຄຸນພີ່ຫຼ່ຽມເດີ ພີ່ຫຼ່ຽມເດີ ຂອບພະຄຸນພີ່ຫຼ່ຽມມາກໆ ເພິ່ນຝາກເງິນມາໃຫ້ນ້ອງບອນພີ່ນ້ອງ ໄປຊື້ສໍສີພີ່ນ້ອງ ແລ້ວກໍຊື້ຂະໜົມຫັ້ນແຫຼະສູ່ລູກກິນເດີ ເພິ່ນວ່າ. ອັນກໍຂອບພະຄຸນເອື້ອຍເພິ່ນຫຼາຍໆ ຂໍໃຫ້ເອື້ອຍຢູ່ດີມີແຮງເນາະ ສຸຂະພາບຮ່າງກາຍກໍແຂງແຮງເດີເອື້ອຍເດີ. ຂໍໃຫ້ເອື້ອຍຖືກຫວຍລວຍເບີ ຂໍໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ໃຫ້ຢູ່ດີມີແຮງເອື້ອຍ. ຂອບມົກຂອບໃຈຫຼາຍໆເດີພີ່ຫຼ່ຽມເດີ. ເດັກໆກະນ້ອງບອນກັບເພິ່ນບໍ່ຢູ່ພີ່ນ້ອງ ເພິ່ນໄປເບິ່ງນ້ອງ ນ້ອງຫຼິ້ນນ້ຳຢູ່ ກໍຕ້ອງໃຫ້ລາວໄປເຝົ້າເນາະ ຢ້ານຫົວສັກລົງຫັ້ນ ພັດຊິບໍ່ເຫັນບໍ່ຫຍັງ ພັດຊິບໍ່ເຫັນຫັ້ນນະພີ່ນ້ອງ. ຕົວນ້ອຍພັດຕາຍແລ້ວ ອ້ນນີ້ຊິຊັອກພີ່ນ້ອງເອີຍ. ຂອບມົກຂອບໃຈ ມາເລັວໆ ມາຂອບໃຈປ້າຫຼ່ຽມເລັວບອນ ໄວໆ ຂອບໃຈປ້າຫຼ່ຽມເລັວໆ ລາວຝາກເງິນມາ. ເຮັດອັນນີ້ເຮັດສັງຍິ້ມໆຢູ່. ຂອບໃຈເດີປ້າຫຼ່ຽມ ໃຫ້ຖືກເລກຫຼາຍໆເດີ ໃຫ້ໂຊກມາລ່ຳລວຍເດີ. ເອົາ ເວົ້າອີກ. ໃຫ້ສຸຂະພາບມີແຮງເດີ. ໃຫ້ຮ່າງກາຍບໍ່ເຈັບບໍ່ປ່ວຍ. ເອົາ ໂອເຄພີ່ນ້ອງ ສ່ຳນັ້ນລະ ຄລິບນີ້ກໍຢາກຍາວໆ ພີ່ນ້ອງເນາະ. ສະບາຍດີພີ່ນ້ອງ ບາຍ.